ཀ་ས་ཇུ། ཏེ་ནེ་ཡང་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ད་མདང་ང་ཏང་སྟོན་པའི་གཏད་རབས་གཉིས་པའོ། ད་དེ་རིང་ཏེ་ནེ་འཕགས་པ་ཀུན་དགའ་བོའི་ཏེ་ནེ་ང་ཏང་རྣམ་ཐར་མདོར་བསྡུས་ཤིག་ཀའོ་ཏེ་ནེ་སྟོན་པའི་གཏད་རབས་བདུན་ནང་ནེ་གཉིས་པ་ཨིན་ནོག། དང་པོ་མདང་ང་ཏང་ཏེ་ནེ་འོད་སྲུང་ཆེན་པོ་མ་ཧཱ་ཀ་ཤ་པའི་སྐོར་ལ་མང་ཉུང་ཅིག་ཞུས་ས་ལ་ལེ། ད་ཏེ་ནེ་ཨ་ནན་ད་ཞུས་ཏེ་ཀ་བོ་ཏེ་ནེ་ཀུན་དགའ་བོ་ཞུས་ཏེ། འོ་ད་ཀུན་དགའ་བོ་ཞུ་ཅེས་སི་དོན་དག་པོ་ད་ཅི་ཡ་ཏེ་ནེ་ཁོང་ན་ཨ་ནན་ད་ཡ་ཨ་ནན་ད་ཡ་ཀུན་དགའ་བོ་ཞུ་ཅེས་པོ་ཅི་ཡ་ཞུས་ཏེ་ནོག་ཟེར་ན་ཀུན་དགའ་བོ་ཚང་མ་ཐད་པོ་ཟེར་ཏེ་ཡ་ལ། ཀ་བོ་ཏེ་ནེ་སྟོན་པ་ཐུགས་རྗེ་ཅན་ཏེ་ནེ་མངོན་པར་རྫོགས་པ་སངས་རྒྱས་པའི་ཞག་ག་ཏེ་ནེ་ད་ཀུན་དགའ་བོ་ཏེ་ནེ་ལྟམས་སྐྱག་ཞུ་རུ་བ་ད་ལེ། ལྟམས་ས་ཅིག་ནེ་ཏེ་ནེ་སེར་སྐྱའི་གྲོང་ཁྱེར་ལ་ད་སྟོན་པ་ཐུགས་རྗེ་ཅན་ཏེ་ནེ་སངས་རྒྱས་ཏོག་ཟེར་ཏེ་ད་ཏེ་ནེ་བདེན་པ་མི་ཚང་མ་པ་ཐད་པོ་དང་དགའ་མོ་ཧ་ལ་ལེ་ཚང་མ་ཏེ་ནེ་དགའ་མོའི་དུས་སི་དུས་སྟོན་ནི་ཞག་ག་ལྟམས་པ་སང་འོ་ད་ཏེ་བོ་ཀུན་དགའ་བོ་ཞུས་ཏེ་ཏེ་ཟུག་ག་ཐོགས་སྐྱག་ཞུ་མཁན་པོ་ད་དག་ས་ང་ཏང་ཡང་གཞུང་ཙོགས་ཀུན་ན་ཡོད་དེ་ནོག། ད་ཀ་ཟུག་ཞིག་ཡིན་ན་ཡང་ཏེ་ནེ་འཕགས་པ་ཀུན་དགའ་བོ་ཏེ་ནེ་བདེན་པའི་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་སྟིང་ནེ་ཏེ་ནེ་ད་རྒྱག་ང་ལ་ཞུས་ཏེ་འོ་ན་ཏེ་ནེ་སྟོན་པ་ཐུགས་རྗེ་ཅན་ཏེ་ནེ་སེར་སྐྱའི་གྲོང་ཁྱེར་ལ་ཕེབས་སའི་དུས་ལ་འོ་ད་ཏེ་ནེ་ཏེ་སྟིང་ནེ་ཅི་སྐྱོད་ཀྱག་ཟེར་ན་ཁོང་མ་ཆུང་ངུན་ཡོད་ཀྱག། ཆུང་ངུན་ལ་ཡོད་པ་སང་ཏེ་ནེ་སྟོན་པ་ཐུགས་རྗེ་ཅན་ནང་མཉམ་པོ་ད་ཨི་ཟུག་ག་འབྲངས་ཏེ་ཕེབས་ས་ཅིག་ནང་ཏེ་ནེ་ངའང་ཆེད་མོ་ལ་ཅིག་ནང་ཏེ་ནེ་ཁོང་ཕེབས་ཏེ་ཏེ་ནེ་ཅི་མཛད་ཀྱག་ཟེར་ན་ཏེ་ནེ་རབ་ཏུ་བྱུང་བ་མཛད་ཀྱག་ཞུས་ཏེ་ད་ཏེ་ཟུག་ག་ཡོད་དེ་ནོག་ཧ་ལ་ལེ་མ་མང་པོ་ཞིག། འོ་ད་ཏེ་ནེ་འཕགས་པ་ཀུན་དགའ་བོ་ཏེ་ནེ་སྟོན་པའི་དག་ས་ཐོག་མའི་ཞུས་ཏེ་ཧ་ལ་ད་ཡོད་ནང་མེད་ནང་ཏེ་ནེ་གོ་མ་གོ་མའི་ཞབས་ཕྱི་ཡོད་ནང་མེད་ནང་པོ་ད་གོ་མའི་ཞབས་ཕྱི་ཙོགས་པོ་ཨིན་ཀྱག། ཏེ་ནེ་ཁོང་དག་ས་ང་ཏང་དག་ས་ད་སྟོན་པ་ཐུགས་རྗེ་ཅན་ནི་ཏེ་ནེ་འཁྲུངས་ཡུལ་ཏེ་ནེ་ང་ཏང་དག་ས་འཁྲུངས་སའི་སེར་སྐྱའི་གྲོང་ཁྱེར་ལ་ཏེ་ནེ་ཁོང་ནི་ཏེ་ནེ་ཨ་བ་ལེ་ང་ཏང་ཀ་པིལ་ཝ་སྟུ་ཞུ་ཡ་མེད་ད་ལེ། ཨ་པ་ཨ་ཡི་ཏེ་ནེ་ཡབ་བི་མཚན་ལ་དག་ས་ང་ཏང་བདུད་རྩི་ཟས་ཞུས་ཏེ་ཧ་ལ་ལེ། བདུད་རྩི་ཟས་ཀ་བོ་ཏེ་ནེ་ང་ཏང་ཀིང་རཱ་ཇ་ཏེ་ནེ་ཨ་མི་ཏོ་དཱན་ཞུས་ཏེ། ཡ་ད་ཁོ་ན་ཏེ་ནེ་ཡ་ཟུག་ཡང་མཚན་གཉིས་སང་ཡོང་འདུག་ག་ལེ། ཏེ་ནེ་ཅིག་ཅིག་གི་ང་ཏང་ཤུག་ལོ་དཱན་ནང་ཞུ་ཡ་ནོག། ཏེ་ནེ་ང་ཏང་ཨ་མི་ཏ་དཱན་ནང་ཞུས་ཏེ། ཀ་བོ་ཏེ་ནེ་ང་ཏང་ལ་དྭགས་སི་སྐད་དེ་ནང་ཏེ་ནེ་ང་ཏང་བདུད་རྩི་ཟས་མོལ་ཏེ། ཏེ་ནེ་ཡུམ་མི་མཚན་པ་ཏེ་ནེ་ང་ཏང་མེར་གི་ཞུས་ཏེ་ཧ་ལ་ལེ། ཁོང་ཏེ་ནེ་བདེན་པ་སུ་བཞུགས་ཏེ་ཨིན་ཀྱག་ཟེར་ན་དག་ས་ང་ཏང་ཡབ་བདུད་རྩི་ཟས་ནི་ཏེ་ནེ་ཡབ་རྒྱལ་པོ་ཟས་གཙང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ཡབ་བི་ནོ་བཞུགས་ཏེ་ནོག་ད་ལེ། ང་ཏང་བདུད་རྩི་ཟས་པོ་སྐྱོད་པ་སང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་ཞུ་ན་ད་སྤུན་མཆེད། ཨི་ཟུག་ང་ཏང་ཨིང་ལིཤ་ན་ཕརསྟ་ཀ་ཟིན་ཞུ་ཡ་མེད་ད། ཏེ་ནེ་སྤུན་མཆེད་དང་པོ་ཙོགས་པོ་སྐྱོད་ད་ནོག། འཕགས་པ་ཀུན་དགའ་བོ་སྐྱོད་ས་ལེ། ཏེ་ནེ་ད་སྟོན་པ་ཐུགས་རྗེ་ཅན་ནི་དག་ས་ང་ཏང་ཉེ་འཁོར་བཅུ་མོལ་ཏེ་ད་པད་འཁོར་དུ་ཏེ་ནེ་བཅུ་བཞུགས་ཏེ་ཀྱག། ཏེ་ནང་ནེ་ཏེ་ནེ་དག་ས་ཅིག་ཅིག་ཀུན་དགའ་བོ་བཞུགས་ཏེ་ནོག། ཏེ་ནེ་ཁོང་བདེན་པའི་ད་པད་ཤེས་རབ་ཅན་དང་མ་ནེ་ཏེ་ནེ་ཤེས་རབ་དང་ཏེ་ནང་ནེ་ཏེ་ནེ་ང་ཏང་བུ་མོ་ཀུན་ལ་ཏེ་ནེ་དག་ས་ང་ཏང་སྙིང་རྗེ་ཆེན་པོ་ཡོད་ཀྱག་མོལ་ཏེ། སྟིང་ནེ་ཏེ་ནེ་སྐྱེ་དགུའི་བདག་མོ་ཏེ་ནེ་ཇོ་མོ་མཛད་ཅེས་ཏེ་ནེ་བུ་མོ་རབ་ཏུ་བྱུང་བ་འབྱུང་ཅེས་ལ་ཏེ་ནེ་སྟོན་པ་གསོལ་བ་བཏབ་པ་མཛད་མཁན་ཁོང་ཨིན་ནོག་ཧ་ལ་སྐྱོད་པ་སང་། འོ་ད་ཁོང་ཏེ་ནེ་མ་དྲན་པ་ཏེ་ནེ་ཁོང་ནི་དྲན་ཤེས་པོ་མ་དྲག་པོ་ཏེ་ནེ་མ་ནེ་སྟོན་པའི་ཅི་གསུང་མཁན་པོ་ཚང་མ་ཏེ་ནེ་བདེན་པའི་ད་ཏེ་ནེ་པ་ཁོ་རང་དྲན་པའི་ནང་བོར་ཐུབ་མཁན་ཅིག་ཧ་ལ་ལེ། ཏེ་ནེ་སངས་རྒྱས་ཀྱིས་གསུངས་པའི་ང་ཏང་དག་ས་ཏེ་ནང་ན་ཏེ་ནེ་མདོ་སྡེ་སྡེ་སྣོད་ཧ་ལ་ལེ། ཏེ་མདོ་སྡེ་སྡེ་སྣོད་པོ་ཚང་མ་ཏེ་ནེ་མ་ནེ་དྲན་གསོ་པ་རྒྱལ་ལ་མཛད་དེ། ཏེ་ནེ་བཀའ་བསྡུ་དང་པོའི་ནང་དག་ས་ང་ཏང་བཀའ་བསྡུ་དང་པོ་མཛད་ཀྱག་པ། ནང་པའི་བཀའ་བསྡུ་དང་པོ་སངས་རྒྱས་ཐུགས་རྗེ་ཅན་ཏེ་ནེ་དགོངས་པ་རྫོགས་ཏེ་ཏེ་ན་ཏེ་ནེ་ཡར་སོགས་པའི་ཀ་ཏེ་ནེ་ང་ཏང་བཀའ་བསྡུ་མཛད་ཀྱག་པ། བཀའ་བསྡུ་དང་པོ། འོ་ད་བཀའ་བསྡུ་དང་པོའི་ནང་ཏེ་ནེ་བདེན་པའི་ད་དག་ས་ང་ཏང་མདོ་སྡེ་སྡེ་སྣོད་དེ་ཏེ་ནེ་ཡོན་ཏན་པོ་ཚང་མ་པ་དེར་བརྗོད་ཐུབ་མཁན་ཧ་ལ་ལེ། འོ་ད་འོ་ཏེ་དྲན་པ་དང་པ་ཏེ་ནེ་ཁོང་ཐུགས་རིག་དང་ཏེ་ནེ་མ་ རིག་པ་ཚན་ཏེ་བཞུགས་ཏེ་ཀྱག་པ། འོ་དེ་རྒྱུ་མཚན་དུ་བྱས་ཏེ་དེ་ནས་ཁོང་ང་དེ་ནས་ཆོས་ཀྱི་བང་མཛོད་དང་ཞུས་ཀྱག་ད་ལེ། དག་ས་ཅི་ག་ཀུན་དགའ་བོ་ཧ་ལ་ལེ་ཆོས་ཀྱི་བང་མཛོད་ཞུས་ཏེ་ད་བདེན་པའི་ད་སྟོན་པའི་ཡོད་སྣང་མེད་སྣང་ཡ་དེ་ནས་ཅི་ག་ཚང་མ་ཁོང་ལ་ལུམ་དེ་ནས་པ་ཐུགས་རྒྱུད་ལ་ཁྱེར་ནས་ཀྱག་མོལ་འདུག་ག་ལེ། ད་ཅི་ནང་ཡང་དེ་ང་ཏང་ཁོང་ངི་མཛད་པ་ཙོགས་པོ་མ་ནས་རིང་མོ་ཞིག་ཡོད་ཀྱག། ཡིན་ནང་དེ་ནས་དག་ས་ང་ཏང་འཕགས་པ་ཀུན་དགའ་བོ་དེ་ནས་ཀུན་དགའ་བོའི་དེ་ནས་བསྟན་པ་ཡུན་རིང་བསྐྱངས་ཏེ་དེ་ནས་འགྲོ་བ་མ་མང་པོ་ཞིག་དེ་ནས་སྨིན་གྲོལ་ལི་ལམ་མ་བཀོད་ད་མཛད་ཀྱག། དེ་ནས་ང་ཏང་ལེ་ད་བདེ་བ་དང་སྨིན་གྲོལ་ལི་ལམ་མ་བཀོད་ད་མཛད་ད་ཅིག་ནང་དེ་ནས་དག་ས་ང་ཏང་རྒྱལ་པོ་མ་སྐྱེས་དགྲ་ཡིན་ནོག་པ་ལེ། མ་སྐྱེས་དགྲ་ཨ་ཇ་ཤ་ཏྲུ། འོ་ད་དེ་ནས་འཕགས་པ་ཀུན་དགའ་བོ་དེ་ནས་མ་ནས་སངས་རྒྱས་དང་པ་འདྲ་འདྲའི་དེ་ནས་ཉན་ཐོས་སོགས་ཁོང་ང་གཟིགས་སྣང་ང་དེ་སངས་རྒྱས་སི་ཡོན་ཏན་དང་འདྲ་འདྲའི་དེ་ནས་པ་གཟིགས་སྣང་ཙོགས་ན་དེ་ནས་རྒྱལ་པོ་མ་སྐྱེས་དགྲ་དེ་ནས་གཟིགས་ཀྱག་མོལ་འདུག་བ། ད་དེ་བས་བྱས་ཏེ་དེ་ནས་ང་ཏང་ལྟོས་ཞུ་ཅེས་མེད་ན་མ་ནས་མི་ཕྱེད་པའི་དད་པ་ཟེར་ཏེ་མ་དད་པ་མ་ནས་ཁོང་དང་འབད་མི་ཉན་ཅེས་སི་མ་ནས་དད་པ་ཧྲན་ཏེ་ཁོང་ལ་འཁྲུངས་ཏེ་དེ་ནས་ཀུན་དགའ་བོ་དང་དེ་ནས་དགྲ་བཅོམ་པ། ཨི་ཟུག་ཞུ་ཅེས་ལ་དགྲ་བཅོམ་པ་དེ་ནས་5000 ཞིག་མོལ་འདུག་བ་ལེ། དེ་ནས་ལོ་ལྔའི་བར་ལ་ཁོང་ལ་དེ་ནས་ད་དེ་ནས་འཚོ་བའི་ཡོ་བྱད་དང་འདོན་ཐང་དང་དེ་ཚང་མ་དེ་ནས་འབུལ་ཅེས་སི་ཕི་ཡ་ཁོང་ནས་ད་ཕུལ་ལ་མཛད་ཅེས་སི་ཕི་ཡ་ཁོང་ནས་དེ་ནས་ཅི་ད་ང་ཏང་ཞུ་ན་གཉེན་ཚང་ཞུས་ཏོག་ལེ། དེ་ནས་དེ་དུས་ལ་དེ་ནས་དག་ས་ང་ཏང་འཕགས་ཡུལ་ལྷོ་ཕྱོགས་ཀྱི་གྲོང་ཁྱེར་ཧ་ལ་ལེ། ཀ་བ་དེ་ནས་ད་ང་ཏང་རྒྱ་གར་རི་དེ་ནས་བདེན་པའི་ལྷོ་ཕྱོགས་ཀྱི་གྲོང་ཁྱེར་དེ་ནས་ཀི་མ་ལ་ཟེར་ས་ལ་ཀི་མ་ལ་ཡི་ཕྲེང་བ་ཟེར་ཟེར་ནས་དེ་ནས་ང་ཏང་བྲམ་ཟེ་ཡོད་ཀྱག་པ་ལེ། ཀ་བྲམ་ཟེ་བོ་དེ་ནས་བདེན་པའི་དེ་ང་ཏང་ཞུ་ན་བྲ་དྷ་ཇ་ཞུས་ཏེ་ཧ་ལ་ལེ། བྲ་དྷ་ཇ་ཞུ་མཁན་བོ་ཀའོ་མ་ནི་དེ་ནས་དག་ས་ང་ཏང་སྒྱུ་མའི་རིག་སྔགས་ཟེར་ན་ད་ཇ་དུ་ཙོགས་ལ་མ་མཁས་པ་ཞིག་ཡོད་པ་ཁོང་དེ་ནས་ཡུལ་མ་ག་དྷ་སླེབས་ཏོག་ལེ། དེ་རུ་དེ་ནས་དགེ་འདུན་ཚང་མ་ལ་ཆོ་འཕྲུལ། དགེ་འདུན་དང་དེ་ནས་ང་ཆོ་འཕྲུལ་བསྟན་ན་མཛད་དེ་དེ་ནས་མ་ནས་རྒྱལ་པོ་དང་དེ་ནས་སྐྱེ་བོ་མ་མང་པོ་དེ་ནས་ང་ཏང་བསྡུས་ཏེ་དེ་ནས་དཀྱིལ་ལ་དེ་ནས་འོ་དེ་བྲམ་ཟེ་དག་ས་ང་ཏང་བྲ་དྷ་ཇ་ཞུ་མཁན་པས་དེ་ནས་མ་ནས་གསེར་དངུལ་ཤེལ་དང་དེ་ནས་ང་ཏང་བཻ་ཌཱུརྱ་ཡ་བཻ་ཌཱུརྱ་ཞུ་ནོག་པ། འོ་དེ་རིགས་བཞི་ཡ་དེ་ནས་པ་སྤྲུལ་ཅིག་སྤྲུལ་ཏེ། དེ་ནས་བར་བར་ལ་ང་ཏང་དེ་བཞི་བས་དེ་ནས་རེ་རེ་ཡང་ནས་དེ་ནས་པདྨའི་རྫིང་བུ་ཧ་ལ་ལེ། གསེར་རི་པདྨའི་རྫིང་དངུལ་གྱི་པདྨའི་ཤེལ་གྱི་བཻ་ཌཱུརྱའི་པདྨའི་རྫིང་ཙོགས་ཧ་ལ། པ་དེ་བཞི་བཞི་དེ་འོ་ན་འོ་དེ་དག་ས་ང་ཏང་གསེར་དངུལ་དང་དེ་ནས་ཤེལ་དང་བཻ་ཌཱུརྱ་དེ་ཟུག་ག་རྒྱན་མང་པོ་དང་འོ་ད་དེ་ཚང་མ་ན་དེ་ནས་ང་ཏང་འདབ་ཆགས་སུ་བྱེད་མེད་ན་ད་ཆ་གཅིག་གུ་སྣ་ཚོགས་སེ་དེ་ནས་གང་པ་ད་གང་སྟེ་ལྟོས་ཙོགས་སེ་དེ་ནས་སྤྲུལ་ལེ་ཚུལ་ལ་དེ་ནས་འཕགས་པ་ཀུན་དགའ་བོ་པ་གླང་པོ་ཆེ་ཆེན་མོ་ཞིག་མ་ནས་ཁོ་རང་ཧ་ལས་ཤེས་སེ་མ་ནས་གླང་པོ་ཆེ་ཆེན་མོ་ཞིག་སྤྲུལ་ཏེ་དེ་པདྨ་ཚང་མ་ཟོས་ཏེ་རྫིང་ཚང་མ་པ་ཧྲུགས་ཏེ་དེ་རེ་དག་ས་ང་ཏང་རྒྱན་ཆ་གསེར་རི་རྒྱན་ཆ་དངུལ་ལི་རྒྱན་ཆ་ཤེལ་ལི་རྒྱན་ཆ་དང་བཻ་ཌཱུརྱ་དག་ག་ནས་དེ་རྒྱན་ཆ་ཚང་མ་ཚེས་གཏོར་བཅོས་ཏེ་དེ་ནས་ང་ཏང་རླུང་པོ་དྲག་པོ་པ་དེ་ཡོང་བཅུག་ག་ཟེར་ཏེ་དེ་ནས་ལྗོན་ཤིང་ཚང་མ་བཅག་སྟེ་དེ་ནས་མ་ནས་རྡོ་རྗེ་ཆར་བབས་ཟེར་ཏེ་པ་ཆར་ཆེན་མོ་བབས་ཏེ་དེ་ནས་མ་ནས་དེ་བཤིག་སྟེ་དེ་ནས་ལྷག་མ་མེད་མཁན་མཛད་དོ། པ་ཁ་རང་མ་ནས་ལྷག་ལུས་མེད་མཁན་བཅོས་བཏང་སྤེ་དོ། དེ་ནས་འོ་དེ་དུས་སུ་དེ་ནས་བདེན་པ་དག་ས་འཕགས་པ་ཀུན་དགའ་བོའི་སྐུ་ཡི་བཀོད་པ་ཙོགས་པོ་དེ་ནས་ 500 500 ཙོགས་ཤིག་ཧ་ལས་བསྟན་ཏེ། དེ་ནས་པ་དེ་ནང་ནས་ཡང་དེ་ནས་འོ་དེ་སྐུ་ཡི་བཀོད་པ་རེ་རེ་ནས་དེ་ནས་འོད་བིང་ང་མཛད་དེ་དེ་ནས་བདེན་པའི་ཁ་ཅིག་ནི་དེ་ནས་པ་འབར་ནས་དེ་ནས་ང་ཏང་ཆར་པ་བབས་ས་ཙོགས་ངོ་མཚར་བའི་དེ་ནས་ང་ཏང་ཆོ་འཕྲུལ་མང་པོ་ཞིག་སྣ་མིན་སྣ་ཚོགས་ཤིག་བསྟན་ན་མཛད་དེ་འོ་ད་དེ་ཀ་དུས་ཀ་ནས་སྐྱེ་བོ་ཚོགས་ཚང་མ་པ་ཤིན་ཏུ་དད་པ་གྱུར་ཏེ་དེ་ནས་ང་ཏང་དེ་དང་མཉམ་པོ་དག་ས་ང་ཏང་བྲ་དྷ་ཟེར་ཏེ་འོ་དེ་བྲམ་ཟེ་ 500 དང་དེ་ནས་མ་ནས་གཞན་མི་སྐྱེ་བོ་ཁྲི་ཕྲག་ཙོགས་ད་མ་ནས་ང་ཏང་ 10000 ཐལ་ཙོགས་ད་ཁྲི་ཕྲག་མང་པོ་ཞིག་དེ་ནས་བདེན་པ་སངས་རྒྱས་ཀྱི་ལམ་མ་བཀོད་ད་མཛད་དོ་ལེ། འོ་དེ་ཀ་ནས་དེ་ནས་ཀུན་དགའ་བོ་དེ་ནས་རྒྱལ་བྱེད་ཀྱི་ཚལ་ཟེར་ཏེ་དག་ས་ང་ཏང་ལེ། རྒྱལ་བྱེད་ཀྱི་ཚལ་ལ་བཞུགས་སའི་དུས་ལ་ཨ་ལ། དེ་ཀ་ནས་དག་ས་ང་ཏང་རྒྱལ་བུ་རྒྱལ་བྱེད་ཀྱི་ཚལ་ཟེར་ཏེ་དེ་ནས་འོ་དེ་ཚལ་ལ་བཞུགས་སའི་དུས་ལ་དེ་ནས་ཁྱིམ་བདག་ཤ་ནའི་གོས་ཅན་ཞུ་མཁན་པོ་ཧ་ལ་ལེ། ཤ་ནའི་གོས་ཅན་ཞུ་ནོག་ད་ཁྱིམ་བདག་ཅིག་ཡིན་ནོག་ཧ་ལ་ལེ། འོ་དེ་ཁྱིམ་བདག་ཤ་ནའི་གོས་ཅན་དེ་ནི་རྒྱ་མཚོའི་ནང་དེ་ནི་རིན་པོ་ཆེ་ལེན་ན་ཕེབས་ཏེ་དེ་ནི་ལོག་སྟེ་གོ་མ་དེ་ནི་རྒྱ་མཚོ་ནོར་བུ་རིན་པོ་ཆེ་ལེན་ན་ཕེབས་ཏེ་དེ་ནི་ཡང་དེ་ཀ་ནི་ནོར་བུ་རིན་པོ་ཆེ་བསྣམས་ཏེ་ལོག་སྟེ་ཕེབས་ཏེ་དེ་ནི་མི་རྣམས་ལ་ཧ་ལ་ལེ་མི་ཚང་མ་ལ་དེ་ནི་དག་ས་བཅོམ་ལྡན་འདས་ག་ནས་བཞུགས་ཏེ་ཡོད་ཟེར་ཏེ་ཁོས་ང་ལ་བཅོམ་ལྡན་འདས་ ཀ་རུ་བཞུགས་ཏེ་ཡོད་ཟེར་ཅིག་ན་ཏེ་ནེ་ལོ་ལྔའི་བར་དུ་ཏེ་ནེ་ངའི་སྟོན་པ་བཅོམ་ལྡན་འདས་ལ་ཏེ་ནེ་ཞལ་ཟས་ཕུལ་ལ་མཛད་དེ་ཏེ་ནེ་མཆོད་པ་ངས་བཅོས་ཟེར་ཅིག་ན་ཏེ་ནེ་སྐུ་མྱ་ངན་ལས་འདས་ཀ་ནེ་ཚུལ། སྟོན་པ་ཐུགས་རྗེ་ཅན་སྐུ་མྱ་ངན་ལས་འདས་ཀ་ནེ་ཚུལ་ཏེ་ནེ་ཚོར་བ་ཙམ་གྱིས་པད་ཁོང་ཏེ་ཀ་རྒྱལ་ཏོག་ལེ། ང་ལ་ལེ། ཏེ་ནེ་མ་ནེ་ཏེ་སྟིང་ནེ་རྒྱལ་སངས་ཏེ་སྟིང་ནེ་ཏེ་ནེ་མཆོག་ཟུང་གཉིས། ད་དག་ས་ང་ཏང་ཤཱ་རིའི་བུ་དང་མོའུ་འགལ་གྱི་བུ་གཉིས་ཀ་ནེ་བཞུགས་ཏེ་ཡོད། ཧ་ལ། ཏེ་ན་ཙོགས་ལ་ཏེ་ནེ་འོད་སྲུང་ཆེན་པོ་ཀ་ནེ་བཞུགས་ཏེ་ཡོད་ཅིག་ནང་། ཏེ་ནེ་ཁོང་ཏེ་ནེ་སྐུ་མྱ་ངན་ལས་འདས་ཏེ་མེད་མུར་ཀ་ནེ་ཏེ་ནེ་ལན་པོ་ཚོར་ར་ཅིག་ནང་ཡང་ཁོང་ཏེ་ཀ་བདེན་པའི་དག་ས་ང་ཏང་ཁྱིམ་བདག་ཤ་ནའི་གོས་ཅན་ཧ་ལ་ལེ་ཡང་ཏེ་ཀ་ཟིང་ཟིང་ཙོགས་སྐྱོད་ཏོག་ལེ། འོ་ད་ཟིང་ཟིང་ཡེ་ཏེ་ནེ་ཡང་བན་ཅིག་ག་ཏེ་ནེ་ཟིང་ཟིང་རྒྱལ་པོ་སངས་ས་ཅིག་ནང་ཏེ་ཀ་ནེ་ཏེ་ནེ་འཕགས་པ་ཀུན་དགའ་བོ་ཏེ་ནེ་དགེ་འདུན་དང་ཚང་མ་སྤྱན་དྲངས་ཏེ་ལོ་ལྔའི་བར་དུ་ཏེ་ནེ་ང་ཏང་ད་འདོན་ཐང་དང་ཏེ་ནེ་མཆོད་པ་ཕུལ་ལ་མཛད་དེ་ཏེ་ནེ་མཆོད་པ་ཕུལ་ལ་མཛད་ཏོག། འོ་ད་ཏེ་དུས་ལ་ཏེ་ནེ་འཕགས་པ་ཀུན་དགའ་བོས་ཏེ་ནེ་ཤ་ནའི་གོས་ཅན་ཧ་ལ་ལེ་ཤ་ནའི་གོས་ཅན་ད་ཁྱོད་རང་ཏེ་ནེ་སྟོན་པའི་ཏེ་ནེ་བསྟན་པ་ད་ང་ཏང་ད་ཟང་ཟིང་གི་མཆོད་པ་མོལ་ཏེ་ད་ང་ཏང་འདོན་ཅེས་དང་ད་ཏེ་ནེ་དགེ་སློང་ཚང་མ་ལ་ཏེ་ནེ་ད་གཟིམ་མལ་དང་ད་གནས་ཁང་དང་ཏེ་ཚང་མའི་མཆོད་པ་ད་ཨི་ཙམ་ཕུལ་ཏེ་ནོག། ད་ཁྱོད་རང་ཏེ་ནེ་ཆོས་སི་ཏེ་ནེ་བྱ་བ་ཏེ་ནེ་སངས་རྒྱས་ཀྱི་བསྟན་པ་ཕན་ཅེས་སི་ཏེ་ནེ་ཅི་ག་ཞིག་ཅོས་མོལ་ལ་ད་མཛད་དེ་ཨིན་ནོག་པ། ཨིན་ན་ཡང་ཏེ་ནེ་ད་ཉེ་རང་ཆོས་ཤིག་མཛད་ཟེར་ཅིག་ན་ཏེ་ཀ་ནེ་ཏེ་ནེ་ཤ་ནའི་གོས་ཅན་ནི་ཏེ་ནེ་ད་ངས་ཏེ་ནེ་ཁོང་ནེ་ཞལ་བཞེས་ཏོག་ལེ། ཏེ་ཀ་ནེ་ཏེ་ནེ་ཤ་ནའི་གོས་ཅན་རབ་ཏུ་བྱུང་བ་མཛད་ཏོག། ཏེ་ནེ་དགེ་སློང་མཛད་དེ་ཏེ་ནེ་བསྙེན་པར་རྫོགས་ཏེ་སངས་རྒྱས་སི་ཏེ་ནེ་ང་ཏང་དགེ་སློང་སྡོམ་པ་ཞུས་ཏེ་ཏེ་ནེ་སྡེ་སྣོད་གསུམ། ཀ་འདུལ་བའི་སྡེ་སྣོད་མངོན་པའི་སྡེ་སྣོད་མདོ་སྡེ་སྡེ་སྣོད་གསུམ་ཀ་ལ་པད་མཁས་པ་སྦྱངས་ཏེ་ཏེ་ནེ་དགྲ་བཅོམ་པའི་གོ་འཕང་ཏེ་ནེ་ཤ་ནའི་གོས་ཅན་ནང་ཏེ་ནེ་ང་ཏང་ཅི་དགྲ་བཅོམ་པའི་གོ་འཕང་ཐོབ་ཏོག་ལེ། ཏེ་ཀ་ནེ་ཏེ་ནེ་འཕགས་པ་ཀུན་དགའ་བོས་ཤ་ནའི་གོས་ཅན་ལ་ཨི་ཟུག་གསུང་བ་མཛད་ཏོག། ད་ང་ནི་ཏེ་ནེ་ད་ནི་ཏེ་ནེ་ངས་ཁྱོད་རང་བསྟན་པ་སྟ་སྟེ་ད་ལེ། ཏེ་ནེ་ཁྱོད་ཉེ་རང་ཡང་ཏེ་ནེ་ད་བཅོམ་བརླག་གི་ཏེ་ནེ་སྤོས་བཙོང་མཁན་ཧ་ལ། ཏེ་ནེ་སྤོས་བཙོང་མཁན་ནི་ཏེ་ནེ་དཔོན་ཏེ་ནེ་ང་ཏང་སྤོས་བཙོང་མཁན་ནི་ཏེ་ནེ་ཚོང་དཔོན་སྦས་པའི་བུ་ཉེར་སྦས་ཞུས་ཏེ་ཧ་ལ་ལེ། ཏེ་ནེ་ཚོང་དཔོན་སྦས་པའི་བུ་ཉེར་སྦས་ཏེ་ནེ་རབ་ཏུ་བྱུང་སྟེ་ཏེ་ནེ་བསྟན་པ་སྟོད་མོལ་ལ་མཛད་ཏོག། ཏེ་ཀ་ནེ་ཏེ་ནེ་སྟོན་པ་མྱ་ངན་ལས་འདས་ཏེ་ཡུལ་ཏེ་ནེ་ལོ་ད་100་ཙོགས་ཤིག་ནི་ཨིན་ནོག་ཞུ་བ་ནོག་ཧ་ལ་ལེ། ཏེ་ནེ་དག་ས་ང་ཏང་ད་ཉེར་སྦས་སི་བསྟན་པ་ཏེ་ཀ་ནེ་ཏེ་ནེ་བདེན་པའི་ཏེ་ནེ་མཚན་མེད་པའི་སངས་རྒྱས་སུ་གྱུར་ཏེ་ཏེ་ནེ་དེ་བཞིན་གཤེགས་པའི་ཏེ་ནེ་མ་འོངས་པ་ནེ་ཏེ་ནེ་སངས་རྒྱས་སུ་གྱུར་པའི་ཏེ་ནེ་ལུང་བསྟན་ན་མཛད་ཏོག། ཏེ་ནེ་ཉེར་སྦས་སི་ཡང་ཏེ་ནེ་སངས་རྒྱས་ཀྱི་ཏེ་ནེ་ད་བྱ་བ་ཚང་མ་ཏེ་ནེ་བྱེད་དིན་མོལ་ཏེ་ད་སངས་རྒྱས་ཏེ་སངས་རྒྱས་ཀྱི་བསྟན་པ་ཏེ་ནེ་ཕན་ཅེས་སི་ངའི་ལས་ཚང་མ་ད་ཅི་ཞིག་ཨིན་ནའང་ཏེ་ཚང་མ་མཛད་དིན་མོལ་ཏེ་ཏེ་ཀ་ནེ་ཏེ་ནེ་འཕགས་པ་ཀུན་དགའ་བོས་ཏེ་ནེ་ད་སྔ་རྟིང་མཛད་དེ་ཏེ་ནེ་ཀུན་ཏུ་རྒྱུ་དགེ་སློང་གི་དགེ་སློང་ད་སྔ་རྟིང་མཛད་པ་སང་ཏེ་ནེ་དགེ་སློང་ཁྲི་ཕྲག་ཙམ་ཏེ་ནེ་དགྲ་བཅོམ་པའི་གོ་འཕང་ང་བཀོད་ད་མཛད་དེ་མྱ་ངན་ལས་འདས་པིན་མོལ་འདུག་ག་ལེ། ཏེ་ནེ་འཕགས་པ་ཀུན་དགའ་བོ་ཏེ་ནེ་འཕགས་པ་ཀུན་དགའ་བོས་ཏེ་ནེ་འཁོར་དང་བཅས་པ་ཏེ་ནེ་གངྒཱའི་འགྲམ་དུ་ཕེབས་ཏེ་ཏེ་ནེ་འཕགས་པ་ཀུན་དགའ་བོ་དང་ཏེ་ནེ་ཁོང་གི་དགེ་སློང་ཚང་མ་དག་ས་ཆུ་མོ་གངྒཱའི་འགྲམ་དུ་ཕེབས་ཏེ་ཏེ་ནེ་ཤ་ནའི་གོས་ཅན་ལ་ཏེ་ནེ་ཤ་ནའི་གོས་ཅན་ལ་ད་འཕགས་པ་མྱ་ངན་ལས་འདའ་བར་བྱེད་དེ་ཏེ་ནེ་འོ་ད་འཕགས་པ་ཀུན་དགའ་བོ་མྱ་ངན་ལས་ད་འདས་སེ་མོལ་ལ་མཛད་དེ་ཧ་ལ་ཏེ་ནེ་ཤ་ནའི་གོས་ཅན་ལ་ང་མྱ་ངན་ལས་འདའ་བར་ཏེ་མཛད་དེ་མོལ་ཏེ་ཏེ་ནེ་ཏེ་བོའི་ཏེ་ནེ་ཚུལ་ཙོགས་པོ་ཏེ་ནེ་རྒྱལ་པོ་མ་སྐྱེས་དགྲ་ཏེ་ནེ་བདེན་པའི་ཅི་ག་སོང་ཏོ་ད་འཕགས་པ་ཀུན་དགའ་བོ་ནི་ཏེ་ནེ་ད་སྐུ་མྱ་ངན་ལས་འདས་སེ་མོལ་ཏེ་ཏེ་ནེ་ང་ཏང་དག་ས་ད་ཅི་ཞུ་ཆོག་ད་མ་སྐྱེས་དགྲ་གསུངས་པ་སང་རྒྱལ་པོ་ཏེ་ནེ་བདེན་པའི་ད་པ་ཏེ་ཀ་ནེ་གངྒཱ་ཕྱོགས་ཀ་པ་ཕེབས་ཏོག་ག་མགྱོགས་པ་ལེ། ཏེ་ནེ་མ་ནེ་ད་བདེན་པའི་ཏེ་ཀ་གངྒཱ་ཕྱོགས་ཏེ་ནེ་ཏེ་དུས་སུ་ཏེ་ནེ་ང་ཏང་ལི་ཙ་བི་ཞུ་ནོག་ད་ལི་ཙ་བི་རྣམས་ཀྱིས་ཏེ་ནེ་འཕགས་པ་ཀུན་དགའ་བོ་མྱ་ངན་ལས་འདའ་བར་ཧ་ལ་ལེ། ད་མགྱོགས་པ་ང་ཏང་མྱ་ངན་ལས་འདའ་ཤེས་ད་མ་ཉེ་མོ་ཕེབས་ས་ཅིག་ནང་ཏེ་ནེ་མཆོད་པའི་ཡོ་བྱད་མང་པོ་ཁྱེར་ཏེ་ཏེ་ནེ་ཆུ་བོ་གངྒཱའི་འགྲམ་མ་ཕེབས་ཏེ་ཏེ་ནེ་དག་ས་ང་ཏང་དྲང་སྲོང་ཞིག་དང་ཏེ་ནེ་འཁོར་500་དང་བཅས་པ་འོ་ཏེ་དྲང་སྲོང་ཞིག་ཀ་བོ་ཏེ་ནེ་འཁོར་500་དང་བཅས་ཏེ་ཁོང་ནི་མདུན་ལ་ཕེབས་ཏོག་ག་ལེ། འཕགས་པ་ཀུན་དགའ་བོའི་མདུན་ལ། ཏེ་ནེ་འཕགས་པ་ཀུན་དགའ་བོ་ལ་ཏེ་ནེ་ག་རབ་ཏུ་བྱུང་སྟེ་བསྙེན་པར་ཏེ་ནེ་ང་ཞའང་ད་ཏེ་ནེ་ད་རབ་ཏུ་བྱུང་སྟེ་ཏེ་ནེ་དགེ་སློང་མཛད་དེ་ནང་པའི་དགེ་སློང་མཛད་དེ་ཏེ་ནེ་ང་ཞའང་དགེ་སློང་གི་སྡོམ་པ་སལ་ཟེར་ཅིག་ན་ཏེ་ནེ་འཕགས་པ་ ཀུན་དགའ་བོའི་ཏེ་ནེ་ཆུ་བོ་གངྒཱ་ཞུས་ཏེ་དག་ས་ང་ཏང་ཆུ་མོ་གངྒཱ་མི་རུ་བ་ཏེ་ནེ་གངྒཱའི་དཀྱིལ་ལ་ཏེ་ནེ་ང་ཏང་གླིང་མཛད་དེ་ད་ས་ཀྱད་ཅིག་སྤྲུལ་ལ་མཛད་དེ་ཏེ་ཀ་ཏེ་ནེ་ཉི་མའི་དཀྱིལ་ལ་ཏེ་ནེ་རབ་བྱུང་གི་སྡོམ་པ་སལ་ལ་མཛད་དེ་དགེ་སློང་གི་སྡོམ་པ་སལ་ལ་མཛད་པ་སང་འོ་ད་ཏེ་ན་མ་ལ་ཏེ་ནེ་དགྲ་བཅོམ་པའི་གོ་འཕང་ཐོབ་པིན་མོལ་དུག་པ། ད་དག་ས་འི་བྲམ་ཟེ་ཚང་མའི་གཙོ་བོ་ནོག་ཧེ་ལེ། ཏེ་ནེ་དགྲ་བཅོམ་པ་ཉི་མ་གུང་པ་ཟེར་ཏེ་ཁོང་ནི་མཚན་ལ་ཧ་ལ་ལེ། དགྲ་བཅོམ་པ་ཉི་མ་གུང་པ་ཡ་ཆུ་དབུས་པ་ཟེར་ཏེ་ཆུའི་ཏེ་ནེ་ཆུ་དབུས་ཟེར་ན་ང་ཏང་ད་ཆུའི་དཀྱིལ་ལ་ཏེ་ནེ་གངྒཱའི་དཀྱིལ་ལ་ཆུའི་དཀྱིལ་ལ་ཏེ་ནེ་ཉི་མའི་དཀྱིལ་ལ་ཏེ་ནེ་དགྲ་བཅོམ་པའི་གོ་འཕང་ཐོབ་པ་སང་ཏེ་བོ་ཏེ་ནེ་དགྲ་བཅོམ་པ་ཞུས་ཏེ་ཏེ་ཟུག་ག་དགྲ་བཅོམ་པ་ཉི་མ་གུང་པ་ཞུས་ཏེ་ཏེ་ཟུག་ག་ཏེ་ནེ་མཚན་ཐོགས་ཀྱག། ཏེ་ཀ་ནེ་ཏེ་ནེ་འཕགས་པ་ཀུན་དགའ་བོ་མྱ་ངན་ལ་ཏེ་ནེ་མྱ་ངན་ལ་ཏེ་ནེ་མ་འདས་སི་སྔོན་དུ་ཏེ་ནེ་ང་ཏང་དག་ས་སྔོན་དུ་ཏེ་ནེ་ད་ང་མྱ་ངན་ལ་འདའ་ཤེས་ཨིན་དགོངས་ཏེ་ཏེ་ནེ་ཅི་ག་འཕགས་པ་ཀུན་དགའ་བོས་ཀྱང་ཏེ་ནེ་དགྲ་བཅོམ་པ་འོ་ཏེ་ད་དག་ས་འི་དགྲ་བཅོམ་པའི་གཙོ་བོ་ཉི་མ་གུང་པ་ཁྱོད་ཏེ་ནེ་ཁྱོད་རང་མྱ་ངན་ལ་འདའ་བར་ཁྱོད་རང་ཏེ་ནེ་ད་ལྟོས་མོ་ཏོ་ཏེ་ནེ་ཉེ་རང་མྱ་ངན་ལ་འདའ་སེ་སང་ང་ལ་ཏེ་ནེ་ང་ཏེ་ནེ་ང་མྱ་ངན་ང་ཏེ་ནེ་གྲོངས་དགོས་ཤེས་རག། ང་མྱ་ངན་ལ་འདའ་དགོས་ཤེས་རག་མོལ་ཏེ་ཏེ་ནེ་ཀུན་དགའ་བོ་ཞུས་ཏོག་ག་ལེ། དག་ས་ད་ཆུ་དབུས་པ་ཏེ་ནེ་གངྒཱའི་དཀྱིལ་ལ་ཏེ་ནེ་ཅི་ག་ཅུག་ཁན་ནི་ད་གཙོ་ཙོགས་པོ་ཏེ་ནེ་ཏེ་དགྲ་བཅོམ་པའི་ད་གཙོ་ཙོགས་པོ་ནོག་ཧ་ལ། ཏེ་ནེ་ཉི་མ་གུང་པའི་ཏེ་ནེ་ཉི་མ་གུང་པ་ད་ཁོང་མཚན་པ་ཁོང་ལ་ཉི་མ་གུང་པ་ཟེར། ཏེ་ནེ་ཉེ་རང་མྱ་ངན་ལ་མ་ཏེ་རུང་ཏེ་ནེ་མ་འདས་ཧ་ལ་ལེ། ཉེ་རང་དག་ས་མྱ་ངན་ལ་འདའ་ཤེས་དུས་ལ་བབ་སྟེ་མེན། ཏེ་ནེ་ཉེ་རང་མཛད་པ་ཏེ་ནེ་ཁ་ཆེའི་ཡུལ་ལ་ཡོད། འོ་ད་ཏེ་རུ་ཏེ་ནེ་བསམ་གཏན་གྱི་གནས་ཞུས་ཏེ་ཏེ་དང་མཐུན་པའི་ཉེ་རང་ཏེ་ནེ་དགྲ་བཅོམ་པ་ཉི་མ་གུང་པ་ཉིས་པ་ཏེ་ནེ་སངས་རྒྱས་ཀྱི་བསྟན་པ་ཏེ་རུ་ཉེ་རང་སྤེལ་ལ་མཛད་ཅེས་སི་ད་རུང་མ་འོངས་པ་ནེ་སྤེལ་ལ་མཛད་ཅེས་ཡོད། ཏེ་རུ་ཉེ་རང་ཕེབས་དགོས། ཏེ་ནེ་དག་ས་ཀུན་དགའ་བོའི་ཏེ་ནེ་ལུང་བསྟན་ན་མཛད་དེ་ཏེ་ཀ་ཏེ་ནེ་བསྟན་པ་རྒྱས་ཤེས་སི་ཕི་ཡ་ཉེ་རང་ཁ་ཆུ་ལ་ཕེབས་མོལ་ཏེ་ཏེ་ནེ་སྟིང་ནེ་ཏེ་ནེ་དགྲ་བཅོམ་པ་ཉི་མ་གུང་པ་ཏེ་ནེ་འཕགས་པ་ཀུན་དགའ་བོའི་གསུངས་ཁན་ནང་བཞིན་ལ་རྫུ་འཕྲུལ་ལས་ཏེ་ནེ་ཁ་ཆེའི་ཡུལ་དུ་ཕེབས་ཏེ་ཏེ་ནེ་ཀླུ་གནས་པའི་མཚོ་འགྲམ་དུ་བཞུགས་པ་ན་ཞུས་ཏེ་ཏེ་ནེ་དག་ས་ང་ཏང་ད་ཀླུ་གནས་པའི་མཚོ་འགྲམ་པོ་ཏེ་དུས་ལ་ཀ་བོ་ཨིན་ཟེར་ན་དག་ས་ཝེ་རི་ནག་ཞུ་ས་ཨིན་ཞུ་བ་ནོག། ད་ཝེ་རི་ནག་དག་ས་ང་ཏང་ཁ་ཆུ་ལ་ཝེ་རི་ནག་ཞུ་ས་ཏེ་དུས་སུ་ཏེ་ནེ་འོ་ཏེ་ཝེ་རི་ནག་ཞུས་ཏེ་ད་འོ་ཏེ་ཆུ་མིག་ཡོད་དེ་ནོག་པ་ལེ། འོ་ཏེ་ཏེ་དུས་ལ་མཚོ་ཡོད་མོལ་དུག་པ། ཏེ་ནེ་འོ་ཏེ་རུ་ཏེ་ནེ་ཀླུའི་རྒྱལ་པོ་ཏེ་ནེ་ཨོ་དུ་ཤར་ཟེར་ཁན་པོ་ལེ། ཨོ་དུ་ཤར་ཟེར་ཁན་ནི་ཏེ་ནེ་པ་ཁོ་ཀླུའི་འཁོར་དང་ཚང་མས་ཏེ་ནེ་བདེན་པའི་ད་འོ་ཏེ་མཚོའི་ད་དག་ས་ང་ཏང་ཉི་མ་གུང་པ་ཏེ་ནེ་ད་པ་བསམ་གཏན་ལ་བཞུགས་ཏེ་དུས་ལ་དག་ས་ང་ཏང་ཏིང་ངེ་འཛིན་ལ་བཞུགས་ཏེ་དུས་ལ་ཏེ་ནེ་ཀླུའི་རྒྱལ་པོ་ཨོ་དུ་ཤ་དང་ཏེ་ནེ་ཀླུའི་ཏེ་ནེ་འཁོར་ཚང་མས་པ་གཟི་ཆར་ཟེར་ཏེ་པ་དག་ས་ང་ཏང་ཟེར་ན་སེར་ཆར་པ་དྲག་པོ་ཕབ་སྟེ་ཏེ་ནེ་ཕབ་པ་སང་ཏེ་ནེ་མ་ནེ་གནོད་མ་ཐུབ་ཏོག་ག་ལེ། ཏེ་མ་ཚད་ཏེ་ནེ་གནོད་མ་ཐུབ་པ་ཅིག་ན་ཏེ་ནེ་ཀླུ་ཚང་མ་ཏེ་ནེ་ཉེ་རང་འཕགས་པ་ཉེ་རང་ཅི་དགོས་ཟེར་དུས་པ་སང་ཏེ་ནེ་ང་སྐྱིལ་ཀྲུང་ཅིག་གི་ང་སྐྱིལ་ཀྲུང་ང་བཞུགས་ཅེས་སི་ཏེ་ནེ་ང་ད་ཏེ་ནེ་སྐྱིལ་ཀྲུང་ཅིག་ག་བཞུགས་ཅེས་ས་ཀྱད་ཅིག་ཙ་པིག་ཅིག་དགོས་ཟེར་ཏེ་ཁོ་ནེ་ཅི་ག་བཅོས་ཏོག་ག། ཏེ་བོ་ང་ཞེ་འབུལ་ཨིན། ཏེ་བོ་ཉེ་རང་ཕུལ་ཨིན་ཟེར་ཏེ་ཁས་བླངས་ཏོག་ག་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་དག་ས་ང་ཏང་སྐྱིལ་ཀྲུང་ཅིག་གི་ཁ་ཆེ་འོ་ཏེ་སྐྱིལ་ཀྲུང་པོས་ཏེ་ནེ་ཁ་ཆེ་ཡུལ་ཚང་མ་པ་ད་ས་ཀྱད་པོ་ཆུང་ཆུང་མེད་ཀྱག་པ་ཏེ་ཁ་ཆེ་ཡུལ་ཚང་མ་ཁྱབ་ཏོག་ག་ལེ། ཏེ་ནེ་ཆོ་འཕྲུལ་ལི་སྒོ་ནེ་ཀླུ་ཚང་མ་བཏུལ་ལ་མཛད་དེ་ཏེ་ནེ་ཀླུ་རྣམས་ཀྱིས་ཏེ་ནེ་དག་ས་ང་ཏང་འཕགས་པའི་ཆོས་གོས་འོ་ད་བདེན་པའི་འོ་ཏེ་དགྲ་བཅོམ་པ་ཉི་མ་གུང་པའི་ཏེ་ནེ་ཆོས་གོས་སི་ཏེ་ནེ་གྲིབ་མ་གྲིབ་ཀྱག་ཙམ་ཞིག་ཡོད། ཏེ་ཟ་ཅེས་ཏེ་ནེ་གུར་ཀུམ་ཏེ་ནེ་ཕུལ་ཅེས་ལ་ཁས་བླངས་ཏོག་ག་ལེ། ཁས་བླངས་ས་ཅེ་ན་ཏེ་ནེ་ཉི་མ་གུང་པ་ཏེ་ནེ་མ་ནེ་ལྟོས་ཞུ་ཅེས་ལ་ད་ཡོ་ཡང་ཞུ་ཚུལ་ཁ་ཅིག་ཡོང་ཚན་ཧ་ལ་ལེ། ད་ཡིན་ན་ངས་ཏེ་ནེ་ཉི་མ་གུང་པ་ཏེ་ནེ་བདེན་པའི་ཏེ་ནེ་ནམ་མཁའ་ཕེབས་ས་ཅིག་ཕེབས་ཏེ་ན་ཆོས་གོས་པོ་པ་རྐྱང་ང་མཛད་པ་སང་ཏེ་ནེ་མ་ནེ་ཙམ་ཞིག་ཏེ་ནེ་ཆོས་གོས་སི་གྲིབ་ཀྱག་གྲིབ་པ་ཡོད་ཏེ་རུ་ཏེ་ནེ་ཁ་ཆེ་ཡུལ་ཚང་མ་ཕོག་པ་སང་ཏེ་ནེ་ཡུལ་ཀུན་ལ་ཏེ་ནེ་གུར་ཀུམ་མི་ཁྱབ་པ་མཛད་ཏོག་ཞུས་ཏེ་ད་དག་ས་ཏེ་ནེ་ང་ཏང་པམ་པུར་ཟེར་སེ་ཏེ་ནེ་ན་ས་བའི་ཀ་ཏེ་ནེ་དགྲ་བཅོམ་པ་ཉི་མ་གུང་པའི་ཆོས་གོས་སི་ཡོག་གི་ཏེ་ནེ་གྲིབ་ཀྱག་ཙམ་ཞིག་གི་ཏེ་ནེ་ང་ཏང་དག་ས་ས་ཀྱད་པོ་ཏེ་ནེ་བདེན་པའི་ད་ཁོང་ནེ་ཆོས་གོས་འོ་ཏེ་ཏེ་ཡོག་ག་ཏེ་ནེ་ང་སྐྱེ་ཀ་ནེ་ཏེ་ནེ་ཁ་ཆེ་གུར་ཀུམ་ཟེར་ཏེ་ཏེ་ནེ་བདེན་པའི་ད་མ་ནེ་ཧ་ལས་ཤེས་སེ་ང་ཏང་མིང་ཅན་ཨིན་ནོག། ཏེ་ནེ་ཁ་ཆེ་ཡུལ་ལ་ལོ་20་ཙམ་ཞིག་ཏེ་ནེ་ཆོས་བསྟན་ན་མཛད་དེ་ཏེ་ནེ་བསྟན་པ་རྒྱས་ས་མཛད་དེ་ཏེ་ནེ་མྱ་ངན་ལས་འདས་ཏེ་ཏེ་ནེ་འཕགས་པ་ཀུན་དགའ་བོ་ལོ་བཞི་འཕགས་པ་ཀུན་དགའ་བོ་ཏེ་ནེ་ལོ་40འི་བར་ཏེ་ནེ་བསྟན་པ་བསྐྱངས་ཏེ་ཏེ་སྟིང་ནེ་ཏེ་ནེ་ཆུ་དབུས་ པ་དེར་ཏེ་ནེ་རྫུ་འཕྲུལ་སྣ་ཚོགས་སྟན་ན་མཛད་དེ་ཏེ་ནེ་སྐུ་གཤེགས་པ་ཏེ་ཟུག་བཤད་ཀྱག་ཞུ་ཏེ་ཟུག་གསུང་ཚུལ་ཡོད་དེ་ནོག། ཏེ་ད་ཏེ་ནེ་ང་ཏང་བསྟན་པའི་གཏད་རབས་ཆེན་པོ་ད་བདུན་ལ་ཏེ་ནེ་དག་ས་ཨི་བོ་ཏེ་ནེ་སྟོན་པའི་གཏད་རབས་གཉིས་པ་ཞུས་ཏེ་ཏེ་ནེ་འཕགས་པ་ཀུན་དགའ་བོའི་ཏེ་ནེ་ཅིག་ཨིན་ཀྱག། ད་ཞུ་ཅེས་ལ་ཏེ་ནེ་དག་ས་ང་ཏང་གཏད་རབས་བརྒྱད་ཞུས་ཏེ་དག་ས་ཨི་འཕགས་པ་དགྲ་བཅོམ་པ་ཉི་མ་གུང་པའོ། ཏེ་ནེ་ཏེ་ནང་ཡང་གཏད་རབས་བརྒྱད་དང་ཏེ་ཟུག་རྩི་ཁན་ཡོད་དེ་ནོག། དག་ས་ང་ཏང་ཐེ་ར་ཝ་དའི་ཏེ་ནེ་ང་ཏང་ལུགས་ལ་སྟོན་པའི་གཏད་རབས་བརྒྱད་ཞུ་ཁན་དང་ཏེ་ཟུག་ཏེ་ནེ་སྣ་མིན་སྣ་ཚོགས་ཤིག་གསུང་ཚུལ་ཞིག་ཡོད་དེ་ནོག། ད་དག་ས་ང་ཏང་ཐང་ཟན་དང་ཏེ་ནེ་ཧྥ་ཡན་གུན་ཡང་ཏེ་ནེ་འོ་ཏེ་ང་ཏང་དག་ས་རྒྱ་ནག་གི་དགེ་སློང་གུན་ནི་ཏེ་ནེ་འོ་ཏེ་སྟོན་པའི་གཏད་རབས་བརྒྱད་ཞུས་ཏེ་འོ་ཏེ་དགྲ་བཅོམ་པ་ཉི་མ་གུང་པ་ཏེ་ན་ང་ཏང་ཐེ་ན་ཏེ་ནེ་སྟོན་པའི་གཏད་རབས་བརྒྱད་ཞུས་ཏེ་ཏེ་ཟུག་སྐྱོད་དེ་ཀྱག། ཏེ་མེན་ན་མ་ཐེ་ན་ཏེ་ནེ་དག་ས་ཀུན་དགའ་བོའི་ཏེ་ནེ་ཉེར་སྦས་ལ་ད་བསྟན་པ་གཏད་ད་མཛད་ཅེས་ནོག་པ། ཏེ་ནེ་ཐོ་རེ་ང་ཏང་ཏེ་ནེ་འཕགས་པ་ཉེར་སྦས་སི་ཏེ་ནེ་ང་ཏང་ད་མཛད་རྣམ་ཙོགས་པོ་སྟོན་པའི་གཏད་རབས་གསུམ་པའོ་ཏེ་ཟུག་ཞུ་ཅེས་ཨིན། ཏེ་ནེ་སྐྱོད་པ་སང་ད་ཡང་ཁ་ཅིག་གི་ཏེ་ནེ་དག་ས་ང་ཏང་ཀུན་དགའ་བོ་དང་ཏེ་ནེ་དགྲ་བཅོམ་པ་ཉི་མ་གུང་པ་ཏེ་ནེ་གཅིག་ཏུ་བསྲེ་ལ་མཛད་དེ་ཏེ་ནེ་གཏད་རབས་གཅིག་ཏེ་ཟུག་ཨི་ཟུག་ཡང་གསུང་ཁན་ནང་ཡོང་འདུག། ད་གཏད་རབས་གཉིས་པའི་ནང་གཉིས་ཡོད་མོལ་ཏེ་ད་ཏེ་ཟུག་ཞིག་ཨིན་ནོག། ཨིན་ན་ཡང་བདེན་པའི་ཏེ་ནེ་དག་ས་ང་ཏང་དགྲ་བཅོམ་པ་ཉི་མ་གུང་པ་ཕེབས་ཁན་ནི་ཏེ་ནེ་བདེན་པའི་ད་དག་ས་ཝེ་རི་ནག་དང་ཏེ་གུན་ནི་ན་བདེན་པའི་ཡོད་དེ་ནོག། དག་ས་ང་ཏང་འོ་ཏེ་ནེ་ཆུ་མིག་པོ་ཡོད་དེ་ནོག། ཏེ་དུས་ལ་ཏེ་ནེ་ཁ་ཆུལ་ཏེ་ནེ་མ་ནེ་ཁོ་རང་འཚོ་བ་ཡོད་པ་སང་འོ་ད་ཏེ་འོ་བདེན་པའི་ཏེ་ནེ་སྔན་མའི་ང་ཏང་ཁ་ཆུལ་ལི་ཏེ་ནེ་རྒྱལ་རབས་རཱཇ་ཏ་རང་ནི་ཞུ་ཁན་བོ་ཧ་ལ་ལེ། རཱཇ་ཏ་རང་ཀུ་ལྷན་ཞུ་ཁན་ནི་ཏེ་ནེ་རཱཇ་ཏ་རང་ནི་ཞུ་ཁན་བོའི་ནང་ཏེ་ནེ་བདེན་པའི་ཨི་འཕགས་པའི་གཏད་རབས་བདུན་ནི་སྐོར་ལ་མ་བདེ་མོ་ཡོད་ཀྱག། ཏེ་ནེ་བདེན་པ་དགྲ་བཅོམ་པ་ཉི་མ་གུང་པ་ཕེབས་ཁན་དང་ད་ཡང་ཁ་ཅིག་གི་ཏེ་ནེ་བདེན་པའི་ལྟོས་ཨང་ཞུ་ཅིན་ཏེ་ནེ་ང་ཏང་ཀ་ཤབ་ཏེ་ནེ་འོད་སྲུང་ཆེན་པོའང་ཕེབས་ཀྱག་ཞུ་ཁན་བོ་ཏེ་ཟུག་ག་ཡང་གསུང་ཚུལ་ལི་རྣམ་ཐར་ཅིག་མང་པོ་ཡོད་ཀྱག། དཔེར་ན་ང་ཏང་ཁ་ཆུལ་ཞུ་ཁན་བོ་ཏེ་ནེ་ཁོང་རང་ཟེར་ཅིན་ཀ་ཤབ་རི་ཤི་ཟེར་ཁན་བོའི་བཙུགས་ག་མཛད་དེ་ནོག། ཀ་ཤབ་རི་ཤི་ཞུ་རི་ཤི་ཟེར་ན་ང་ཏང་ད་དྲང་སྲོང་ང་ཞུ་ནོག་པ། ཏེ་ནེ་ཀ་ཤབ་པ་དག་ས་འོད་སྲུང་ཆེན་པོའང་བྱིན་གྱིས་བརླབས་ཀྱག་ཞུ་ཁན་ནི་ད་ཡང་མང་པོ་ཞིག་ཏེ་ཟུག་ག་ང་ཏང་གསུང་ཚུལ་ཡོད་དེ་ནོག། ཏེ་ནེ་དག་ས་ཁ་ཆུལ་ལི་རྣམ་འོ་ཏེ་རཱཇ་ཏ་རང་ནི་གུན་ནི་ན་ཏེ་ནེ་ཀ་ཤབ་རི་ཤི་ཟེར་ཏེ་ཀ་ཤི་མིར་བོ་ཁོ་རང་འོ་ཏེ་ཀ་ནེ་བིང་ཀྱག་ཞུས་ཏེ་དག་ས་ཀ་ཤབ་པའི་མཚན་ནི་ཀ་ནེ་བིང་ཀྱག་ཞུ་ཁན་ནང་ད་ཏེ་ཟུག་ག་ཞུ་རྒྱུ་ཡོད་དེ་ནོག། ད་ཏེ་བོ་ཀ་ཟུག་ཞིག་ཨིན་ན་ཏེ་བོ་ད་ཡང་རང་རང་ཡང་ཏེ་ནེ་ཡང་ཏེ་བོ་ཅིག་ག་མཛད་ཅེས་བརྟག་དཔྱད་མཛད་ཅེས་སི་གཞི་ཞིག་ཨིན་ནོག། ད་ཨི་ཙམ་ཞིག་ཞུས་ཏེ་འཇུ་ལེ། ཐུགས་རྗེ་ཆེ།